ཨི་བོ་ཨོལ་ཨིན་ཌི་ཡ་རེ་ཌིའོ་ལེ་ཨིན། ཀ་ས་ཏང་ཉེ་ཞ་རང་ངི་ཕུན་ཚོགས་དབང་མོ་ནས་གནས་ཚུལ་ས་ན་ཛད། ཡུལ་གང་པོའི་ནང་ང་ཀོ་བིཌ་19་ནད་པ་གུན་ནི་གྲངས་ཀ་ཡང་སྐྱར་རྒྱས་སིན་ཅིག་ཨིན་ནོག། ཏེ་ཕིའ་སན་ཁན་མི་མང་ལྷན་རྒྱས་ལ་ཞུ་བ་ཨིན། ཀོ་བིཌ་ནད་ཡམས་དང་འབྲེལ་ཏེ་སྤེ་ར་གུན་ནི་ཀ་སྣང་མེད་ཅོ་མ་ཛད། ཨི་ནད་ཡམས་ནེ་སྐྱོབས་ཏེ་ཞུགས་ཤེས་སི་ཐབས་ལམ་གུན་ནི་ཀ་ཏུས་རྒྱུན་ལག་ལེན་ཛད། འོས་པ་ཅན་མི་མང་གུན་ནི་ཀོ་བིཌ་ཝེག་སིན་འཇིགས་ཚབས་མེད་པ་སལ་ལ་ཛད། རང་གཞན་ཚང་མ་ཨི་ནད་ཡམས་ནེ་སྐྱོབས་ཏེ་བོར་ཅེས་སི་ཕིའ་ཁ་རས་སལ་ཅེས། དོ་ག་ཅིག་གི་དུ་རི་ཡང་ན་མི་ཅིག་དང་ཅིག་གི་བར་ལ་བར་རྒྱང་བོར་ར་ཛད་ཅེས་ཡང་རང་རང་ངི་ཕྱག་དང་ཞལ་གདོང་གུན་ཏུས་རྒྱུན་ལགས་མོ་བོར་ཅེས་སི་ལོབས་གུན་ནི་ཀ་ལག་ལེན་ཅོ་ཛད། ཀོ་བིཌ་19་ནད་ཡམས་ནེ་སྐྱོབ་ཅེས་སི་ཐབས་ལམ་གསུམ། མཱསཀ་ཡང་ན་ཁ་རས་བཀབ་ཅེས། དོ་ག་ཅིག་གི་དུ་རི་ཡང་ན་མི་ཅིག་དང་ཅིག་གི་བར་ལ་བར་རྒྱང་བོར་ཅེས་དང་གདོང་དང་ལག་པ་གཙང་མ་བོར་ཅེས། མི་མང་གུན་རང་སྐྱོབས་ཏེ་ཞུགས་ས་ཛད། རང་དང་ཉམ་པོ་གཞན་མའང་སྐྱོབ་པ་ཛད། ཀ་ས་ཏ་གནས་ཚུལ་གུན་ས་ན་ཛད། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་ལེ་རྫོང་ངི་ནང་ང་ཀོ་བིཌ་19་ནད་ཡམས་སི་ཞགས་ཏེ་དཀའ་ལས་ཞག་པ་ཞག་རྒྱས་སིན་ཡོད་ཁན་བོའི་སྐོར་ལ་ལྟ་རྟོག་ཚར་ལེན་ན་ཛད་ཅེས་སི་ཕིའ་དེ་རིང་ཁམས་སྡེ་པེ་ར་མི་ལི་ཊ་རི་དང་རྫོང་ངི་གཞུང་ཚིར་དཔོན་པོ་གུན་དང་ཉམ་པོ་ཚོགས་པ་ཞིག་བོད་ད་ཛད་དོག། ལ་དྭགས་སི་ADGPས་དེ་རིང་ལེ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་དང་ཨུབ་ཤི་སྐྲི་ནིང་པོ་ཡིནཊ་དང་གྲིབ་ཧིལ་ཨ་པ་བུར་རྩེ་ཀེམ་གུན་ནི་གཟིགས་རྟོག་ཛད་དེ་སྐྲི་ནིང་ཐེ་ཏེ་གཞན་གྲ་སྒྲིག་གུན་ནི་སྐོར་ལ་ལྟ་རྟོག་ཚར་ལེན་ན་ཛད་དོག། ཉོ་མེ་SHO་དང་སྡེས་BRO་འི་རོགས་དང་ཉམ་པོ་ལ་ཆུང་ལེ་གོ་ཁ་ཚ་ནི་ནང་ང་ཁ་ཏེ་ཡོད་ཁན་བེས་པ་27་ནི་སྲོག་སྐྱོབས་ཏེ་ནོག། ཡང་ཀོ་བིཌ་ནད་ཡམས་སི་ཞགས་ཏེ་དང་ལེ་ནང་ང་གཞན་ཡང་ནད་པ་ཅིག་གྲོངས་ཤེས་དང་ཉམ་པོ་ད་ལ་དྭགས་སི་ནང་ང་ཨི་ནད་ཡམས་སི་རྐྱེན་ཅོས་ཏེ་ནད་པ་135་གྲོངས་ཚར་ཏེ་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་ཛད་དེ་ས་ན་ཛད། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་ཁམས་སྡེ་པེ་ར་མི་ལི་ཊ་རི་པུ་ལིས་དང་རྫོང་ངི་གཞུང་ཚིར་གྲ་སྒྲིག་པ་དཔོན་པོ་གུན་དང་ཉམ་པོ་ཚོགས་པ་ཞིག་བོད་ད་ཛད་དེ་རྫོང་ངི་ནང་ང་ཀོ་བིཌ་19་ནད་ཡམས་སྦྱར་ཁན་ནད་པ་གུན་ནི་གྲངས་ཀ་ཞག་པ་ཞག་རྒྱས་སིན་ཡོད་ཁན་ནི་གནས་ལུགས་སི་སྐོར་ལ་ལྟ་རྟོག་ཚར་ལེན་ན་ཛད་དོག། ཚོགས་པའི་སྐབས་རྫོང་ངི་ཁམས་སྡེ་དཔོན་པོ་ཆེན་མོ་ཌོག་ཊར་དངོས་གྲུབ་རྡོ་རྗེས་རྫོང་ངི་ནང་ང་ནད་ཡམས་འཕེལ་ལིན་ཡོད་ཁན་དང་ཁམས་སྡེ་ལས་ཁུངས་སི་ཕྱོགས་ནེ་ཀོ་བིཌ་པོ་ཟི་ཊིབ་ནད་པ་གུན་ནི་ཀ་ལྟ་རྟོག་བོ་ཅེས་སི་ཚིར་ཀ་ཅོས་ཏེ་ཡོད་ཁན་ནི་སྐོར་དང་དག་ས་རིང་ལ་BRO་འི་ཕྱོགས་ནེ་ལེ་ནང་ང་ཕི་ལོག་པ་ལ་པ་ཁྱོངས་ཏེ་ཡོད་ཁན་གུན་ནི་ནང་ང་ཀོ་བིཌ་པོ་ཟི་ཊིབ་ནད་པའི་གྲངས་ཀ་རྒྱས་སིན་ཡོད་ཁན་བོ་མང་སྟེའང་འཇིགས་ཚབས་ཆེན་མོ་ཞིག་གྱུར་ཏེ་ཡོད་ཁན་ནི་སྐོར་ལ་ཤང་སྐུལ་ལ་ཛད་དོག། ཨི་ཏུས་སྡེ་དཔོན་ནིས་BRO་འི་འབྲེལ་ཡོད་དཔོན་པོ་གུན་ལ་ཕི་ལོག་ནེ་ལ་པ་ཁྱོང་ཅེས་སི་ཀ་སྐབས་ཐོག་དགག་བྱ་བཏང་ཅེས་དང་BRO་འི་ཀོ་རན་ཊིན་གཙོ་གནས་གུན་ནི་ཀ་ཀོ་བིཌ་བརྟག་དཔྱད་ཅོ་ཅེས་ཐེ་ཏེ་ལྡན་ནི་དགོས་འདུམ་གུན་འདྲ་འདྲ་ཅོ་དགོས་མོལ་ཏེ་བཀའ་སལ་ཏོག། ཚོགས་པའི་སྐབས་SNM་སྨན་ཁང་ངི་MS་ཌོག་ཊར་ནོར་འཛིན་ནིས་ལ་དྭགས་པ་ཕི་ལོག་ནེ་ལ་དྭགས་ལ་ལོག་སྟེ་སྐྱོད་དིན་ཡོད་ཁན་མང་པོ་ཞིག་གི་ཀོ་བིཌ་རི་པོརྚ་གུན་པོ་ཟི་ཊིབ་བིང་ངིན་ཡོད་ཁན་དང་དག་ས་ཀོ་བིཌ་ཝེབ་སོ་མའི་ནང་ང་གཞོན་ནུ་གུན་དང་དམིགས་བསལ་ལི་ཕྲུ་གུ་ཆུང་ངུན་གུན་ནི་ནང་ང་ཨི་ནད་ཡམས་པོ་སྦྱར་རིན་ཡོད་ཁན་བོ་གནས་ལུགས་ཚབས་ཆེན་ཞིག་གྱུར་ཏེ་ཡོད་དེ་ནོག་མོལ་ཏོག། ཨི་ཏུས་སྡེ་དཔོན་དང་ལེ་རྫོང་དཔོན་ནིས་ཁམས་སྡེ་ལས་ཁུངས་དང་པུ་ལིས་ལས་ཁུངས་གུན་དང་བསྟུན་ཏེ་ལ་དྭགས་པ་བེས་པ་ཕི་ལོག་ནེ་ལེ་ཡ་ལེབ་ཁན་གུན་ལ་གར་མེད་RT-PCR་ཊེསྚ་ཅོ་ཅུག་ཅེས་དང་ནམ་ཚུགས་པ་རི་པོརྚ་མི་ལེབ་ཏེ་ཏེ་ཚུགས་པ་ཨི་བེས་པ་གུན་ཀོ་རན་ཊིན་ལ་དུག་ཅེས་ཁག་ཅན་ཅོ་ཅེས་སི་ཐག་བཅད་ལེན་ན་ཛད་དོག། ཚོགས་པའི་སྐབས་CMO་དང་ MS་གུན་ནིས་སྨན་ཁང་ངི་ནང་ཀོ་བིཌ་ནད་པ་གུན་ནི་ཕི་ཡ་མལ་ས་དང་ཨོག་སི་ཇན་སབ་ལའི་སྤུས་ཀ་རྫོང་ཁག་ཚང་མའི་ནང་ང་triple C་དང་ཀོ་རན་ཊིན་ནི་ཞབས་ཏོག་དང་སྒམ་ཡུལ་ཚང་མའི་ནང་ང་སྒམ་ཡུལ་ལི་ལྡན་ནི་ཀ་ལྟ་རྟོག་བོར་ཁན་ནི་སྡེ་སྐོས་ཏེ་ཡོད་ཁན་གུན་ནི་སྐོར་ལ་ཤད་ད་ཛད་དོག། ཨི་ན་ཏུས་ལ་ཊུ་རིསྚ་རེ་གུ་ལེ་ཤན་ནི་དོན་རྩ་དང་གལ་ཏེ་སུ་ཞིག་RT-PCR་ནེ་གེ་ཊིབ་རི་པོརྚ་རྫུས་མ་དང་ཉམ་པོ་ཟུམ་ན་ལེ་ནེ་ལོགས་ཏེ་ལམ་ཅུག་ཅེས་དང་ཏེ་མི་བོའི་རྒྱབ་ཀ་ལ་FIR་ཅུག་ཅེས་སི་ཐག་བཅད་ལེན་ན་ཛད་དེ་ནོག། ལ་དྭགས་སུ་གཞུང་མངའ་སྡེ་ADGP་ས་ཏིཤ་ཁན་ཌ་རེས་དེ་རིང་DIG་ལེ་ཀར་གིལ་རེནཇ་BS་ཊུ་ཊི་དང་ཉམ་པོ་སྐུ་ཞོགས་བ་ཀུ་ལ་རིན་པོ་ཆེ་གནམ་གྲུ་ཐང་ངི་ཀ་ཀོ་བིཌ་19་ནི་ནད་ཡམས་འགོག་ཐབས་སི་ཕི་ཡ་ཚིར་ཀ་ཅོས་ཏེ་ཡོད་ཁན་དང་ཕི་ལོག་ནེ་ལེབ་ཁན་ལ་པ་གུན་ནི་སྐྲི་ནིང་ཅོ་ཅེས་སི་ཕི་ཡ་གྲ་སྒྲིག་ཡོད་ཁན་གུན་ནི་སྐོར་ལ་གཟིགས་རྟོག་ལེན་ན་ཛད་དོག། ཨི་ཏུས་ཁག་ཁུར་པ་APD་དང་ CISF་ཌེ་པུ་ཊི་ཀོ་མན་ཌེནྚ་རེས་ལ་པ་གུན་ནི་ཕི་ཡ་གནམ་གྲུ་ཐང་ངི་ཀ་ཊེས་ཊིང་དང་རེ་ཇིས་ཊྲེ་ཤན་ནི་ཕི་ཡ་ཞབས་ཏོག་བོར་ཏེ་ཡོད་ཁན་ནི་སྐོར་ལ་ཤད་ད་ཛད་དོག། ཨི་ན་ཙོགས་ལ་ADGPས་ཨུབ་ཤི་ནང་ང་སྐྲི་ནིང་པོ་ཡིནྚ་དང་གྲིབ་ཧིལ་ལ་པ་བོར་སའི་ཀེམཔ་གུན་ནི་གཟིགས་རྟོག་ཛད་དེ་ནོག། ཡང་753་ཊཱསཀ་ཕོར་སི་ཀོ་མན་ཌར་ཀར་ནལ་SK་ཤུག་ལེ་ཨའི་སོ་ལེ་ཤན་ཐེ་ཏེ་ལ་པ་གུན་ནི་ཕི་ཡ་དུག་ས་དང་ཁར་ཇི་གྲ་སྒྲིག་ཡོད་ཁན་གུན་ནི་སྐོར་ལ་ཤད་ད་ཛད་དོག། གཟིགས་སྐོར་རི་སྐབས་ལེ་SSP་ར་ཇིབ་པན་ཌེ། AIG་པར་སོ་ནལ་བསྟན་འཛིན་ནོར་བུ་དང་ཌེ་པུ་ཊི་SP་ཨིཤ་ཏི་ཡག་ཨེ་ཀ་ཅོ་གུན་ནང་ཡོད་དེ་ནོག། ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་ནིས་དེ་རིང་པུ་ལིས་དམག་མི་དང་BRO་དཔོན་པོ་གུན་དང་ཉམ་པོ་ལེ་རྫོང་ངི་ནང་ང་སྐྱེལ་འདྲེན་ནི་ཚིར་ཀའི་དོན་ཚན་གུན་ནི་སྐོར་ལ་གྲོས་བསྡུར་ཛད་དོག། ཨི་ཏུས་ལེ་གྲོང་ཁྱེར་རི་ནང་ང་སྐྱེལ་འདྲེན་ནི་ ཚང་ཀ་གུན་ཉུང་ངུན་ཅོ་ཅེས་སི་ཕི་ཡ་བའི་པཱས་སོ་མ་གུན་ཅོས་ཏེ་དམག་མིའི་ཀོན་ཝའི་དང་མོ་ཊོར་འཁོར་ལོ་ཆེན་མོ་གུན་གཞན་རྒྱ་ལམ་ཞིག་གྱུད་དེ་ཀྱོགས་ཏེ་ཁྱེར་ཅེས་སི་ཚིར་ཀ་ཅོ་ཅེས་སི་ཐག་བཅད་ལེན་ན་མཛད་དེ་ནོག། སྡེ་དཔོན་ནིས་རྫོང་ངི་ནང་ང་སྐྱེལ་འདྲེན་ནི་ཚིར་ཀ་སོ་མ་གོ་ཟུག་ཅོ་ཅེས་སི་ནང་ང་འབྲེལ་ཡོད་དཔོན་པོ་ཚང་མས་ཊེ་ཕིག་པུ་ལིས་དང་མཉམ་པོ་རོགས་འབྲེལ་མཛད་དགོས་མོལ་ཏོག། རྫོང་ངི་ཀོང་རེས་ཀ་མི་ཊིའི་ཕྱོགས་ནེ་དེ་རིང་གླེ་ནང་ང་གསར་སྤེལ་ཚོགས་པ་ཞིག་འབོད་ད་མཛད་དེ་རྫོང་ངི་གཞུང་ཚིགས་གྲ་སྒྲིག་པའི་ཕྱོགས་ནེ་ཚོད་མའི་རིན་མཐོ་སྤེལ་ཏེ་ཡོད་ཁན་བོའི་ཀ་བསྐྱར་ཞིབ་མཛད་དགོས་མོལ་ཏེ་ཞུ་བ་ཕུལ་ལ་མཛད་ཏོག། གསར་སྤེལ་པ་གུན་དང་མཉམ་པོ་ཞལ་ཏ་སལ་ལེན་ཅིག་ལ་དྭགས་རང་སྐྱོང་ཚོགས་པའི་ནང་ང་མི་མཐུན་སྡེ་འགོ་སྐྱོང་དང་ལས་གཡོག་མ་ས་གནས་སི་སྤྱི་འཐུས་ཚེ་རིང་རྣམ་རྒྱལ་ལིས་རྫོང་ངི་བཟའ་འཐུང་དང་སྤུས་ཀའི་ལས་ཁུངས་སི་ཕྱོགས་ནེ་རྫོང་ངི་ཕི་ཡ་སྐབས་ཐོག་གི་ཕི་ཡ་སྤེལ་ཏེ་ཡོད་ཁན་ཚོད་མའི་རིན་མཐོ་གུན་ཀར་གིལ་ལི་ནང་ང་སྤེལ་ཏེ་ཡོད་ཁན་ཚོད་མའི་རིན་མཐོ་གུན་དང་སྤེས་ཏེ་ཉིས་ལྡབ་མང་ང་ཡོད་དེ་ཨིན་ནོག་མོལ་ཏེ་ཤད་ད་མཛད་ཏོག། འུ་གཞུང་མངའ་སྡེ་རྫོང་ཉིས་ཀོའི་ནང་ང་ཚོད་མའི་རིན་མཐོའི་ཀ་ཨི་ཙམ་ཁྱད་ཡོང་ཅེས་པོ་མི་འགྲིག་པ་ཞིག་མ་ཚད་ཨི་བོ་གླེ་རྫོང་ངི་མི་མང་གུན་ནི་གལ་སྲིད་ཆེན་མོ་ཞིག་ཕོག་སྟེ་ནོག་མོལ་ཏོག། སྤྱི་འཐུས་སིས་ཨི་དོན་རྩའི་སྐོར་ལ་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན་དང་མཉམ་པོ་ཞལ་ཏ་སལ་ཏེ་ཨི་སྐོར་ལ་ཙམ་ཐུབ་མགྱོགས་པ་འབྲེལ་ཡོད་གུན་དང་མཉམ་པོ་གསུང་གྲོས་མཛད་ཅེས་ལ་ཞུ་བ་ཕུལ་པིན་མོལ་ཏེ་ཡང་ཤད་ད་མཛད་ཏོག། གསར་སྤེལ་ཚོགས་པའི་སྐབས་གླེ་གོང་མའི་སྤྱི་འཐུས་བསྟན་འཛིན་ཚེ་དཔག་གིས་མི་མང་གུན་ལ་ཀོ་བིད་19ནི་SOP གུན་ནི་ཀ་དམ་པོ་མཉམ་པོ་ལག་ལེན་ཅོ་ཅེས་ལ་ཞུ་བ་ཕུལ་ལ་མཛད་དེན་ཅིག། གལ་ཏེ་སུ་ཞིག་གིས་SOP གུན་ནི་རྒྱབ་འགལ་ཅོ་ཡད་ན་གཞུང་ཚིགས་གྲ་སྒྲིག་པ་ཧྲུག་ཞི་མཛད་དགོས་མོལ་ཏོག། ཁོང་ངིས་གང་ལེ་སི་ནང་ང་ལ་པ་300ཙམ་མི་ཕི་ཡ་སྐབས་ཐོག་གི་ཕི་ཡ་ཀོ་རན་ཊིན་གཙོ་གནས་ཅོས་ཏེ་ཡོད་ཁན་བོའི་ནང་ང་ལ་པ་གུན་ནི་SOP ཀ་ལག་ལེན་ཅོ་ཨིན་ཡོད་མི་ཡོད་པའི་ཀ་ལྟ་རྟོག་མཛད་དགོས་མོལ་ཏོག། ཁོང་ངིས་མར་ཆི་ཟླ་ནེ་ཕར་ལ་ཞག་ག་གླེ་རྫོང་ངི་ནང་ང་ཡུལ་ལི་གཞན་ཁག་གུན་ནེ་མི་མདའ་2000ཙམ་ཚུགས་པ་ལེབ་ཨིན་ཡོད་དེ་ནོག། ཡང་ཡུལ་ལི་ཟླ་ནེ་གཞུང་ལམ་ཆེན་མོ་ཉིས་ཀོ་ཚིར་ནང་བཞིན་བེ་ཡ་ཅིག་ཨི་གྲངས་ཀ་བོ་ཚོད་མེད་ཐལ་ཅེས་ཨིན་ནོག། ཀ་བོའི་བཞག་སྟེ་ཀོ་བིད་ནད་ཡམས་ད་རུང་ངང་མང་པོ་འཕེལ་ཅེས་སི་འཇིགས་པ་ཆེན་མོ་ཞིག་ཡོད་དེ་ནོག། དེ་ཕི་ཡ་ཅེག་པོསཊ་གུན་ནི་ཀ་ཀོ་བིད་བརྟག་དཔྱད་གུན་ཚིར་ནང་བཞིན་ཅོ་ཅུགས་ཏེ་ཀོ་བིད་པོ་ཟི་ཊིབ་ཡོད་ཁན་གུན་ལོགས་ཏེ་ལམ་ཅུག་དགོས་མ་གཏོགས་གནས་ལུགས་ཟུར་པོ་གྱུར་ཅེས་སི་ཉེན་ཁ་ཆེན་མོ་ཞིག་གྱུར་ཏེ་ཡོད་དེ་ནོག་མོལ་ཏོག། གསར་སྤེལ་ཚོགས་པའི་ནང་ང་སྐྱུར་བུ་ཅན་ནི་སྤྱི་འཐུས་ལྷུན་གྲུབ་རྡོ་རྗེ་དང་སྐལ་བཟང་གླིང་ངི་ཝར་ཌ་མེམ་བར་ནོར་བུ་གུན་ནང་ཐུགས་ས་མཛད་དེ་ནོག། ཉོ་མའི་SHO འཇམ་དབྱངས་ཚེ་འཕེལ་དང་ཉོ་མ་པུ་ལིས་སི་ཊེ་ཤན་ནི་སྡེ་ཞིག་གིས་BROའི་སྡེ་ཞིག་དེའི་རོགས་དང་མཉམ་པོ་ལ་ཆུང་གླེ་གོ་བ་ཁ་ཚ་ནེ་བཞག་སྟེ་ཁ་ཏེ་ཡོད་ཁན་ཊྲག་ཌ་རའི་བར་གུན་ཧེལ་པར་གཉིས་ཐེ་ཏེ་མི་མདའ་27ནི་སྲོག་སྐྱོབས་ཏེ་ནོག། ཨི་ཏུས་སྐྱོབ་ཅེས་དེ་ལ་སེ་སྲུལ་ཁན་སྡེས་ཊྲག་བརྒྱད་ལང་གོའི་ཐ་མ་བོར་ཅེས་སྟིང་ནེ་ཊྲག་ལུན་སྤང་ངི་ཀ་ཁྱོང་ཅེས་སི་ནང་ང་རོགས་ཅོས་ཏེ་ནོག། ཁམས་བདེ་གནས་ལུགས་བདེ་མོ་མེད་ཁན་མི་མདའ་གསུམ་ཉོ་མའི་ཁམས་བདེ་གཙོ་གནས་སི་ཀ་ཁྱེར་ཏེ་སྨན་དཔྱད་བཏང་སྟེ་ནོག། ཡང་དག་སའི་རིང་ལ་བེས་པ་ཚང་མ་ཁམས་བཟང་ཡོད་དེ་ནོག་ཞུ་རུག། SSP གླེ་ར་ཇིབ་པན་ཌེ་ལྟ་རྟོག་གི་ནང་ང་སྐྱོབ་ཅེས་དེ་ཨི་ལས་ཚིར་སྲུལ་ཅེས་སི་ནང་ང་གླེ་རྫོང་དཔོན་ཤྲི་ཀཱནྟ་བྷ་ལ་ས་ཧེབ་སུ་སེ་དང་རྫོང་ངི་དཔོན་པོ་གུན་ནི་རོགས་མཛད་དེ་ནོག། ཨི་ཏུས་ལ་དྭགས་སི་ADGP དང་གླེ་SSP གུན་ནིས་ཉོ་མའི་SHO དང་ཁོང་ངི་སྡེ་ཡ་ཏུས་སི་ཀ་སྐྱོབ་ཅེས་དེ་ལས་འགུལ་སྲུལ་ཏེ་ཁ་ཚ་ནེ་ནང་ང་ཁ་ཏེ་ཡོད་ཁན་བེས་པ་གུན་ནི་སྲོག་སྐྱོབ་ཅེས་པོ་སྟོད་ད་མཛད་ཏོག། ཨི་གནས་ཚུལ་གུན་ཉེ་ཞ་རང་ལྷན་རྒྱས་ལ་ཨོལ་ཨིན་ཌི་ཡ་རེ་ཌིའོ་གླེ་ནེ་གསན་ཅེས་ལ་ཕུལ་ལེན་ཅིག་ཨིན། ལ་དྭགས་དབུས་གཞུང་མངའ་སྡེའི་ནང་ང་ཀོ་བིད་19ནད་ཡམས་སི་བཞག་སྟེ་ནད་པའི་གྲངས་ཀ་ཞག་པ་ཞག་རྒྱས་སེ་འཇུག་ཡོད་དེ་ནོག། དང་ལ་དྭགས་སི་ནང་ང་ཀོ་བིད་པོ་ཟི་ཊིབ་ནད་པ་སོ་མ་198ངོ་རྟགས་སོང་སྟེ་ནོག། ཨི་ནང་ནེ་པོ་ཟི་ཊིབ་ནད་པ་183གླེ་རྫོང་ནེ་དང་པོ་ཟི་ཊིབ་ནད་པ་15ཀར་གིལ་རྫོང་ནེ་ནོག། ཨི་ན་ཏུས་ལ་དང་ཁམས་བདེ་ལས་ཁུངས་སི་ཕྱོགས་ནེ་སྤེལ་ཏེ་ཡོད་ཁན་མི་ཌི་ཡ་བུ་ལེ་ཊིན་ནང་བཞིན་དང་གླེ་རྫོང་ངི་ནང་ང་ཀོ་བིད་པོ་ཟི་ཊིབ་ནད་པ་གཅིག་གྲོངས་ཏེ་ནོག། ད་ལ་དྭགས་སི་ནང་ང་བསྡོམས་ནད་པ་135ཀོ་བིད་ནད་ཡམས་སི་རྐྱེན་ཅོས་ཏེ་གྲོངས་ཚར་ཏེ་ནོག། ལ་དྭགས་ནེ་དང་ནད་པ་131རྒྱལ་ཁན་ཁྱབ་བསྒྲགས་ཅོས་ཏེ་ནོག། དག་སའི་རིང་ལ་ལ་དྭགས་སི་ནང་ང་པོ་ཟི་ཊིབ་ནད་པ་2841གཡོད་དེ་ནོག། ཀ་ཁྲོད་ནེ་ནད་པ་1939གླེ་རྫོང་ནེ་དང་ནད་པ་102ཀར་གིལ་རྫོང་ནེ་ནོག། ཨི་ཁྲོད་ནེ་ནད་པ་80གུན་ལ་དག་སའི་རིང་ལ་རྫོང་ཉིས་ཀོའི་སྨན་ཁང་གུན་ནི་ནང་ང་སྨན་དཔྱད་འགྲུལ་ལེན་ཡོད་དེ་ནོག། ཕྱོགས་ཤིག་ནེ་ཡུལ་གང་པོ་དང་ཙོགས་ལ་གླེ་རྫོང་ངི་ནང་ང་ཀོ་བིད་ཝེག་སིན་བཏང་ཅེས་སི་སྒྲིག་རིམ་ཆད་མེད་ལ་འགྲུལ་ལེན་ཡོད་དེ་ནོག། ཀོ་བིད་ཝེག་སིན་བཏང་ཅེས་སི་ལས་འགུལ་ནང་བཞིན་ཆུ་ཤུལ་ལི་ནང་ང་མི་མདའ་106། མེ་རག་དང་ཁག་ཏེ་དེ་ནང་ང་མི་མདའ་27། མན་ནི་ནང་ང་མི་མདའ་11། སྤང་མིག་གི་ནང་ང་མི་མདའ་བརྒྱད་དང་ཕོ་བྲང་ངི་ནང་ང་མི་མདའ་70ཐེ་ཏེ་བསྡོམས་ཁྲོམ་མི་220འ་ཀོ་བིད་ཝེག་སིན་ནི་ཌོས་ཉིས་པོ་བཏང་ཚར་ཏེ་ནོག། རི་ཇི་ནལ་ཊྲན་སི་པོར་ཊ་ཨོ་ཕིས་གླེ་ཕྱོགས་ནེ་དེ་རིང་པེ་ཊྲོལ་པམ་ཅོག་གི་ཀ་མི་མང་སི་སྐྱེལ་འདྲེན་ནི་ཞབས་ཏོག་བས་སྲུལ་ཁན་གུན་ལ་ཁ་རས་དང་སེ་ནི་ཊའི་ཟར་གུན་བགོས་ཏེ་སལ་ཏོག། RTO ཚེ་རིང་དཔལ་ལྡན་ནིས་ཤད་ད་མཛད་ཁན་ནང་བཞིན་RTO ལས་ཁུངས་སི་ཕྱོགས་ནེ་བུད་ཁན་ནི་ལོའི་ནང་ང་པབ་ལིག་ཊྲན་སི་པོར་ཊ་སྲུལ་ཁན་གུན་ལ་ཁ་རས་དང་སེ་ནི་ཊའི་ཟར་གུན་བགོས་ཏེ་སལ་ཏེ་ཨིན་པིན། ཡང་འདི་ལན་ཡང་སྐྱར་རྫོང་ངི་ནང་ང་ཀོ་བིད་19ནད་ཡམས་རྒྱས་སེ་ཡོད་ཅེས་པོའི་བཞག་སྟེ་ཨི་ལས་ཁུངས་སི་ཕྱོགས་ནེ་སེ་ནི་ཊའི་ཟར་དང་མཱསཀ་བགོས་ཏེ་བཏང་ཅེས་སི་ཐག་བཅད་ལེན་ཏེ་ཨིན་མོལ་ཏེ་ཤད་ད་མཛད་ཏོག། ཨིན་ན་ཏུས་ལ་ཁོང་ངིས་བས་སྲུལ་ཁན་གུན་ལ་བས་སི་ནང་ང་བེས་པ་བརྒྱ་ཐོག་ནེ་50འི་ཚད་དེ་ཀ་མ་གཏོགས་ཏེ་བ་སང་ཐེ་བ་སྐྱེལ་འདྲེན་ཅོ་མ་གོས་མོལ་ཏོག། ཡང་ཁ་རས་མེད་ཁན་བེས་པ་གུན་ནིས་ཌྲའི་བར་རི་ལག་ནེ་ཁ་རས་གུན་ལེན་ཐུབ་ཅེས་ཨིན་ནོག་མོལ་ཏེ་ཡང་ཤད་ད་མཛད་ཏོག། ཀོ་བིད་19་ནི་ནད་ཡམས་སི་འཇིགས་པ་ཞག་པ་ཞག་རྒྱས་སིན་ཡོད་མཁན་བོ་སྟེང་ངི་ན་བོར་ཏེ་ཐོ་རེས་ནེ་ཕར་ལ་རྫོང་ངི་ཁྲིམས་ཁུངས་ཡོང་ཅེས་ཅན་ནི་ཞག་མ་15འི་ཕི་ཡ་བཅུགས་ཏེ་བོར་ཅེས་ཨིན་ནོག་ཞུ་རུག། བར་ཨེ་སོ་སི་ཨེ་ཤན་ལེ་ཁྲི་པ་ཨེཌ་ཝོ་ཀེཊ་མོ་ཧམ་མད་ཤ་ཕི་ལགས་སུ་དེ་རིང་ལེ་ནང་ང་གསར་སྤེལ་ཚོགས་པ་ཞིག་གི་སྐབས་ཨི་སྐོར་ལ་ཤད་ད་མཛད་དོག། ཁོང་ངི་ཤད་མཁན་ནང་བཞིན་ཨི་ཞག་གུན་ནི་རིང་ལ་ཁྲིམས་སི་ཐོག་ག་ལས་ཚེར་ཁག་ཅན་རིགས་བིང་ན་ཏེ་གུན་ཝར་ཅུ་ཨལ་བརྒྱུད་དེ་ཐག་བཅད་ཅེས་ཨིན་ནོག་མོལ་ཏེའང་ཤད་ད་མཛད། ཀོ་བིད་19་ནི་སོ་མ་ཟུར་མོ་བོ་མ་ཧྲན་ཏེ་ཞིག་མ་འཇིགས་པ་ཅན་ཞིག་ནང་མཉམ་པོ་ཕེལ་ལེ་ན་ཨིན་ནོག། ཏེ་ནེ་ང་ཏང་ལ་དྭགས་སི་ནང་པུ་ར་རྒྱ་གར་གང་པོ་ཙོགས་ལ་མ་མང་པོ་ཞིག་ཕེལ་ལེ་ན་ཨིན་ནོག། མང་ཆེ་བོ་ཏེ་ནེ་ང་ཏང་གཞོན་ནུ་གུན་ནི་ཀ་ཨི་བི་མ་ཧྲན་ཏེ་ཞིག་གོད་ཀ་ཁྱོང་དུག་ཟེར་དུག། ཏེ་དག་ས་གོ་མེན་ཊི་ཕྱོགས་ནེ་ལོག་ཌའུན་ཞིག་ཡ་ཨིན་ན་རེ་སི་ཊིག་ཤན་ཞིག་མ་ཧྲན་ཏེ་ཞིག་མ་ལེབ་བ་ནོག། SOP་ཡོད་དེ་ནོག། ཏེ་བོའི་ཀ་མི་ཚང་མས་ལག་ལེན་ཅོ་ན་ཨིན་ནོག། ཏེ་བོ་ཡོད་དེའང་200་རིག་ལ་དྭགས་སོགས་ཇ་ག་ཆུང་ངུན་རིག་ག་གར་བིང་ངད་ན་ཏེ་ནེ་ང་ཏང་ཕི་མ་བསམ་པ་བཏང་དགོས་ཤེས་ཤིག། ཏེ་ནའང་ང་ཞེ་བསམ་པའི་ནང་བོར་ཏེ་ཏེ་ནེ་བར་ཨེ་སོ་སི་ཨེ་ཤན་ལེ་ཏེ་ནེ་ཞག་མ་15འི་ཕི་ཡ་ལོག་ཌའུན་ཞིག་ང་ཞ་རང་ཕྱོགས་ནེ་ཅོ་ཅེས་སོང་། ཞག་མ་15་བི་ནང་ཐོ་རེ་ནེ་ཕར་ལ་འགོ་འཛུགས་སོང་སྟེ་ཐོ་རེ་10་ཏ་རིག་ཚག་པ་ལ་ང་ཞེ་ཅོས་ཏེ་ཏེ་དོ་རན་ཏེ་ནེ་ཀོར་ཊི་ནང་ཝ་ཀིལ་ཅིག་ཅིག་ཡང་ཕྱག་ལས་མཛད་ཅེས་མ་ནོག། ཨིན་ན་ཕི་ཟི་ཀ་ལི་ཏེ་ནེ་མི་མང་སི་ལས་པོ་ཝར་ཅུ་ཨལ་མོཌ་ཀ་བོ་མོ་བཱའིལ་སི་ཝཊས་ཨེབ་བརྒྱུད་དེ་ཡ་ཏེ་ནེ་ཝར་ཅུ་ཨལ་ལི་ཀ་ང་ཏང་ཅོ་ཉན་ཅེས་ཟེར་ནོག། ཏེ་ནེ་མི་མང་ལ་ཏེ་ནང་ཡང་པོ་ཞུ་བ་ཨིན། དག་ས་ལ་དྭགས་སི་ནང་སེ་ང་ཏང་རྒྱ་གར་གང་པོ་ཙོགས་ལ་ཨོག་སི་ཇན་ཨིན་འགྲོ། ཧོས་པི་ཊལ་ནང་བེཌ་ཨིན་འགྲོ། མུཤ་ཀིལ་ཆ་ཅེས་ནོག། ཇབ་ཏག་ང་ཏང་ཚང་མས་གལ་ཏེ་ང་ཏང་ལག་ལེན་བདེ་མོ་ཅོས་ཏེ་མི་ཅོ། མི་མང་ཚང་མ་ལ་ཀ་SOP་ཞིག་གཞུང་གི་ཧྲུལ་ཏེ་ཐག་རིང་ང་དུག་ཅེས། ཁ་རས་བཏང་ཅེས། ལག་པ་ཁྲུན་ནང་བཞུགས་ཤེས། ས་བོན་བཏང་སྟེ་ཏེ་ནེ་སེ་ནི་ཊའིཛ་ཅོ་ཅེས། ཏེ་བོ་ང་ཞེ་ཚང་མས་མི་མང་ཚང་མ་ལ་ཞུ་བ་ཨིན། ཏེ་བོའི་ཀ་ལག་ལེན་མཛད། ལ་དྭགས་བཱས་ཨོ་པ་རེ་ཊརས་ཀོ་ཨོ་པ་རེ་ཊིབ་ལི་མི་ཊེཌ་དི་ཕྱོགས་ནེ་ཀོ་བིད་19་ནད་ཡམས་རྒྱས་སིན་ཡོད་མཁན་བོ་འཕེལ་མི་བཅུག་ཅེས་སི་ཕི་ཡ་དང་བཱས་སི་ནང་ང་བེས་པ་གཅིག་དང་གཅིག་གི་བར་ལ་བར་འགྱངས་བོར་ཅེས་སི་ཕི་ཡ་ལེ་ནེ་སྐྱུར་བུ་ཅན་དང་སྐྱུར་བུ་ཅན་ནེ་ལོགས་ཏེ་ལེ་ཡ་བཱས་ཧྲུལ་ཅེས་སི་ནང་ང་བཱས་ཧྲུལ་ཐང་གུན་ཐེ་བ་བོར་ཅེས་སི་ཐག་བཅད་ལེན་ཏེ་ནོག་ཞུ་རུག། ཨི་བོ་ནང་བཞིན་ཨེབ་རིལ་ཟླའི་ཚེས་25་ནེ་ཕར་ལ་ལེ་ནེ་བེ་མ་ཕྱོགས་ལ་བཱས་སྔ་ཏོའི་ཆུ་ཚོད་9འི་ཀ་དང་ལེ་ནེ་སྐྱུར་བུ་ཅན་ཕྱོགས་ལ་བཱས་སྔ་ཏོའི་ཆུ་ཚོད་10འི་ཀ་ཧྲུལ་ཅེས་ཨིན་ནོག་ཞུ་རུག། ཨོལ་ཨིན་ཌི་ཡ་རེ་ཌིའོ་ལེ་ནེ་ད་ན་སུལ་ཐོན་ཀ་ས་ཏ་འགྲེལ་བཤད་ས་ན་མཛད།